ସବାରି ତି ବସି କରି, ଆରେ ବୁଆ ସେନେ ସାଜି। ଏ ହାତେ ମେହେନ୍ଦି ମାଖି ଯିମି ହସି ହସି। ଏ ସବାରି ତି ବସି ମୁଇଁ ବୁଆ ସେନେ ସାଜି, ହାତେ ମେହେନ୍ଦି ମାଖି ଯିମି ହସି ହସି। କାହାର ମୁହଁ ଦେଖି ମୁଇଁ ଦିନ ବିତାମି। ହେ ବାବୁ ଲାଗି ତ, ହେ କାହ୍ନୁ ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। କାହ୍ନୁ ଲାଗି ମୋର ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ଚାଲି ବସୁ ମା, ଗାଡ଼ି ଭିଡ଼ ଭାଡ଼ ହେଇଯିବା। ହୋଏ, ହୋଏ। ଆଗୋ ତହୁଁ ଦୂତିକା ସତ୍ ପରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଶାଶୁ ଯେ ନନନ୍ଦକେ ନାଇଁ ସଙ୍ଗେ, ଶାଶୁ ଯେ ନନନ୍ଦକେ ନାଇଁ ସଙ୍ଗେ, ରାଧାକୁ ଭେଟିଲେ ଏକାନ୍ତ ଯୁଗେ। ଦେଖି ରାଧିକା ଚଞ୍ଚଳ, ଧରି ଦୂତୀ କର ନେଇ ନିଜ ପୁର ସଜନୀ ମୋର ମକର। ସଜନୀ କି ନିମନ୍ତେ ବିଜେ କଲ ଲୋ ମକର। ମା, କଦଲୀ ଗଛକେ ମାଇଲି ଫଗୁ ଫଗ୍ କଲା। ପୂର୍ବର ସାଙ୍ଗ ଦେଖିକରି ମୋର ଛାତି ଧକ୍ କଲା। ଏ ବା, ଥୁକି ହେଇ ଦିଅ, ଥୁକି ହେଇ ଦିଅ, ନି ଧକ୍ ଧକେ ନ। ଲଗାବା ହେ। ଏ, ତମର ବେର ଭରା ଭରା ବାହାରେ ଝୁଟି, ଆଗ ଢପା ପୋଜ ମେଲା। ଇ ବାରି ଆରୁ ନୁ ଚୋର ସମଲାନ ମକର, ତମର ସିଂହ ଦୁଆରେ ତାଲା। ମା, ଜାନଲି ସଖୀ ତୋହରି ମାୟା, ଭିତରେ କପଟ ଉପରେ ଦୟା। ହେ। ଉପରେ ଉପରେ ବଲସ ବସ ବସ, ତମର ହେ ଭିତରେ ଭିତରେ କର କସ। ହେବାନି, ହେବାନି, ଯାହା କହଲ କହଲ ନ, ମୋର ଗୋଡ଼କେ କସନା ପେଲାନ। ମା, ତୋର କଥା ମୁଇଁ ଜାନିଛେ, ତତେ ଗାଧଲା ଘାଟୁ ଚିହ୍ନିଛେ, ତୁଇ ଚହଲ ମହଲ ଗୁରି। ହେ। ହେଡ଼ୁଆ ଲଗା ଝୁରି। ମୋଟା ଟିକେ ବୁଢ଼ା ବୁଢ଼ୀ ଲୋକଟା ଜିତି ଯାସି ନି ଗୋ। ନାଇଁ, ନାଇଁ, ଦେଲା ଥିଲା ହାତ କିନି ତୋର ଆଙ୍ଗୁଠ ବତଉଛେ। ଏ, ବଡ଼ ବଡ଼ ଗରସା ଖାଏସୁ କେନ୍ତା? ହଁ, କେନ୍ତା ଦେଲୁ ମା? କେନ୍ତା ଦେଲି ବେଲାକେ ନେକି ପାଲି ନ ରାନ୍ଧି ବାଢ଼ି କି ଗାସୁଆ। ନାଇଁ, ଲୋ। ଚାଲେ ଚଟନି ଟିକେ ଦିଅ ତ, ଢେକି ମୁଡ଼ାନ ବୋଲୁଥିଲା। ଲୋଇସିଙ୍ଗା ତୁଇ କେନ୍ତା ଦେଲୁ, ନାଇଁ ଦେଲା ଥିଲା। ମା, ମୋର ମକର ଆର୍ ମୁଇଁ ଗୋ ଟୁକେଲ ବେଲେ କେତେ ସାଙ୍ଗ ହଉଥିଲୁ। ହଏ ଗୋ। ମା, ଯାହି ଗଲା ଦୁହି ମକର ମକର ଠାନେ ଏକେ ଯାଉଥିଲୁ। ହଏ ପୁତା। ଜାଣା ପାଇଲେ ଦୁହି ମକର ମକର ଠାନେ ଏକେ ଖାଉଥିଲୁ। ହଏ। ଦେଖ ତ, ଯେନ୍ ଦିନୁ ମୋର ମକର ବିହା ହେଲେ, ହଏ। ମା ଘରୁ ଶାଶ ଘରକେ ଗଲେ। ସେତ୍କି ଦିନୁ ସବୁ ଛୁଚାଟା। ଆରେ ଚନା ଘିଚି ଗଲେ ଗଲେ ପରଛା ଖୋଚାଟା। ଇତାଟା ପୁଚଡ଼ିଟା କାଏଁ ରେ? ବୁନିଛୁ ରେ ଗାରସୁଆ, କଚା ହେବା କେ କହେସୁ ଯେ। ତୋର ବିହନ ଠିକ୍ ନି ନ। ଶାଗ କେନ୍ତା ଖାଇଲୁ ସେ ପରଦିନେ? ମା, ଇଟା ପହଲା ହେଇକରି ଆସିଛନ୍ ଗୋ। କାଏଁ ହେଲା ଯେ ଆସଲେ ଯେ ପଚରେ ଦେଖତି କେଁ ବୋଲଛେ? ପଚରେ ଦେଖ, ନି ଗୋ। ପଚରେ ଦେଖ, ପଚରେ ଦେଖ, କାଗେ ତମର ମନ ଗା ଧୁକୁର ପୁଚୁର, ଧୁକୁର ପୁଚୁର। ଏ, ମୋର ମକର ଦିନ ବେଲି ଆବାର କଥା, ଏତେ ନିଶା ରାତି କାଏଁ ହେଲା ଯେ ଆସିଛନ୍ ଯେ? ସୁଲିଆ ଯାତ୍ରା ଦେଖି ଆଇଛୁ। ଏ, ତମର ଗାଁ ଦି ପରେ ସୁଲିଆ ହଉଥିଲା କାଲି। ଯେଟା ଫୋନ ଫାନ କଲ ଯେ ଆସିଲେ ପାନୁଆ ଜମରିଛୁ। କେ ଅଲଗା ଅଲଗା ନଥିଲୁ, ଆଇ ପାରବୁ। ହୋଏ। ପଚରେ ଦେଖତି କେଁ ବୋଲଛେ? ଏ ମା, ପଚରେ ଦେଖ। କିମ୍ପାଇ ବରପୁରାକୁ ଗମନ। ବୁଲି ଆଇଛୁ। ଏ କିମ୍ପାଇ ବରପୁରାକୁ ଗମନ ଲୋ ଦୂତୀ। ଆହା। କହ ଧନ ମୋର କହ ଧନ। କହ ଧନ ଲୋ କହ ଧନ। କିମ୍ପାଇ ବରପୁରାକୁ ଗମନ। କିମ୍ପାଇ ବରପୁରାକୁ ଗମନ ଲୋ ଦୂତୀ। କହ ଧନ ମୋର କହ ଧନ। କହ ଧନ ଲୋ କହ ଧନ। ଧକ୍ ଧକ୍ ଛାତି କରୁଛେ ଦେଖିଦେଲା ମନ। ଧକ୍ ଧକ୍ ଛାତି କରୁଛେ ଦେଖିଦେଲା ମନ। ଏ ମକର, ଜଲଦି କହ। କହବି ଯେ। କିମ୍ପାଇ ବରପୁରାକୁ ଗମନ। କିମ୍ପାଇ ବରପୁରାକୁ ଗମନ ଲୋ ଦୂତୀ। କହ ଧନ ମୋର କହ ଧନ। କହ ଧନ ଲୋ କହ ଧନ। ବିପଦଟା ପଡଲା ଯେ ମୋର ମକରକେ, ତେନି ସାରେ ତୁଇ ମୋର ଘରକେ ଆସବାରକେ ପଡଲା ବୋଲଛେ। ବିପଦ, ବିପଦ ବୋଲେ କିଛି ନାଇଁ। ତମର ଲଟେରୀ ଫିଟିଛେ, ସେ କଦମ ଗଛ ତଲେ ଯେନ୍ ଗଲା ବର୍ଷେ ଖେଲିଥିଲ। ଆନି ଦେଇଛୁ। ଇଥର ଫିଟିଛେ ଯେ ଆମେ ଆନି ଦେଇଛୁ। ସତ ବୋଲଛ? ହଁ। ଏ କିସ ବିପତ୍ତି ପଡ଼ିଲା, ମତେ ସନ୍ଦେହ ଲାଗିଲା ମା, ମତେ ସନ୍ଦେହ ଲାଗିଲା। ଏ କିସ ବିପତ୍ତି ପଡ଼ିଲା, ମତେ ସନ୍ଦେହ ଲାଗିଲା ଲୋ, ମତେ ସନ୍ଦେହ ଲାଗିଲା। ଏ ପାଇଁ ତୋର ବିଚଳିତ ମନ, ଏ ପାଇଁ ତୋର ବିଚଳିତ ମନ ଲୋ ଦୂତୀ। କହ ଧନ ମୋର କହ ଧନ, କହ ଧନ ଲୋ କହ ଧନ। ମା, ମୋର ଶାଶ ନନ୍ଦର ଘର, ମତେ ବଡ଼ା ଡର ଲାଗ୍ସି। କାଣାକେ ଡରୁଛ? ଆମର ନନି ଜାନି ପାଇଲେ ମୋର ମକରକେ ପିଟି ମାରି ପକାବେ ବୋଲଛେ। କିଛି ନାଇଁ, କିଛି ନାଇଁ, କିଛି ନାଇଁ ଡର। କାଣାକେ ଡରୁଛ? କିଛି ନାଇଁ ନା ଗୋ। ଏ ଶାଶୁ ନଣନ୍ଦର ଘର ଲାଗେ ମତେ ଡର ଡର ମା, ଲାଗୁଛେ କେତେ ଡର। ଏ ଶାଶୁ ନଣନ୍ଦର ଘର ଲାଗେ ମତେ ଡର ଡର ଲୋ, ଲାଗୁଛେ କେତେ ଡର। ଏ ପାଣି ମୋର ପୁରକୁ ଗମନ, ଏ ପାଣି ମୋର ପୁରକୁ ଗମନ ଲୋ ଦୂତୀ। କହ ଧନ ମୋର କହ ଧନ, କହ ଧନ ଲୋ କହ ଧନ। ଏ ସ୍ୱାମୀ ଲୋ ବୋଲୁଛେ କହ, ଶୁଣିଲେ ଯାଉ ସନ୍ଦେହ ମା, ଶୁଣିଲେ ଯାଉ ସନ୍ଦେହ। ଏ ସ୍ୱାମୀ ଲୋ ବୋଲୁଛେ କହ, ଶୁଣିଲେ ଯାଉ ସନ୍ଦେହ ଲୋ, ଶୁଣିଲେ ଯାଉ ସନ୍ଦେହ। ହଁ, ହଁ। କହ ଅମୃତ ବଚନ। କହେମି ଯେ। କଲି କହ ଅମୃତ ବଚନ ଲୋ ଦୂତୀ। କହ ଧନ ମୋର କହ ଧନ। କହ ଧନ ଲୋ କହ ଧନ। ନା ଲୋ ମକର। ଓ, ଓ। ମା, କାଁ ହେଲା ଯେ ଆସିଛ ଯେ କହିଦେ ତ ବୋଲେ ବନେ ହେତା ବୋଲଛେଁ। ମାମୁଁ, ସେଟା କହେମି କେ ଇହାଦେ? କହିଦେ, କହିଦେ, ତତେ ନେବେ ଆର୍ ଦେବେ। ଏକଲା ଅଛନ୍ ବୋଲେ କହିଦେସି। ଇ ବେଲା ବୋଲି କହ, ଇ ବେଲା ବୋଲି। ବୁଆ ବନି ଅଛନ୍ ଗୋ ତମର, ସେମାନେ କାହାକୁ ହେଟା? ଠିକ୍ ଅଛି। ସେ ବାପା ଆସିରି କଲାର ସମୟକେ ଦୂତୀ ଆଉ ରାଧାକେ 60 ଟଙ୍କା ଦେଇଛନ୍ ମାମୁଁ। ସାମାନ ଖରାପ ଅଛେ କି? ଭଗବାନ ମଙ୍ଗଳ କରୁ ବୋଲନ୍ ଦେବା। ହରି ବୋଲ। ସେ ସୁରିଆ ବାବା ଘଣ୍ଟ ଘୋଡ଼େଇ ରଖିଥ ବୋଲନ୍ ଦେବା। ହରି ବୋଲ। ସେ ମା ଯେହି ଗଲେ ଲାଖ କାଞ୍ଚ ବଜ୍ର ହୋ ବୋଲନ୍ ଦେବା। ହରି ବୋଲ। ଆଉ ଥରେ। ହରି ବୋଲ। ମକର ହୋ। ମାନେ ସେ ବାପା ଦେଇଛନ୍। ହଏ, ତାକର ଘରର ମା ସୁଖେ ନି ଥାଏ କି ନାଇଁ? ହଏ। ତମକୁ ମୁଇଁ ଗୁଟେ ଗୁପତ କଥା କହେମି ବୋଲେ ଇଚ୍ଛା ମକର। ଗୁପତ କଥା? ହଏ ହୋ। କହି ଦେଖ ତ। ରିସମି ନି ହୋ ବୋଲେ କହେମୁ। କାଣାକେ ରିସମି ହେବେ? କାଣାକେ ହେଟା ରିସମି ହେବେ? କହିଦେସି। ମିଠା ମସାଲା ଜଲଦି। ଜଲଦି କରି କହ ଯେ ତୋତେ ନେବେ ଆର୍ ଦେବେ। କାଣା ଚାହା ପାନ୍ ଦେବେ? ଚାହା ପାନ୍ ଦେବେ ଗୋ ମା। ମତେ ହେଲା ବେଲୁ ଦେବାର୍ ନି। ପୁରଗି ପୁରଗା କରି ଦେବେ ଯେ ଚାବି ଚାବି ଖାଇବୁ। କହିଦେସି ନି ଗୋ ବାବୁ। ହଁ। ହେ ଦୂତୀ କା ବଇଲେ ଶୁଣଲେ ସହି। ଗୁପତ କଥାଟେ କହିବି ମୁହିଁ। ମା, ଗୁପତ କଥା ବଏଲେ ଇନ ବସ ଆର୍ ମୋର୍ କାନ୍ ତଲେ କଲେ କଲେ କରି କହ। ହଏ। ମୋର୍ ଶାଶ୍ ନନ୍ଦର୍ ଘର୍ ମତେ ବଡ଼ା ଡର ଲାଗ୍ସି। ଶ୍ରୀ, କାଣା କେ ଡରୁଛ? କାଣା କେ ଡରୁଛ? ଘରକେ ଡାକିଲେ ନ କହିଦେସି। ତୋତେ ଦେବେ, ଜନା ପଡଲା ନ, ଦେବାଟା ଦେବେ। ଦେବେ ନି। ହେ ଦୂତୀ କା ବଇଲେ ଶୁଣଲ ସହି। ଏ ଗୁପତ କଥାଟେ କହିବି ମୁହିଁ, କହିବି ମୁହିଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ। କାତି ପେଶିଛନ୍ ଜାନିଛୁ? କାତି ପେଶଲେ? ବୁକା ହୋଲି ଆଉ ମନ୍ଦାର ଫୁଲ ଦନେ। ଇସରେ, ମନ୍ଦାର ଫୁଲ ଦେ ତୁଇ ଶାନ୍ତି ହଉଛୁ କାଁ? ମତେ ପଠେଇଛନ୍। ନେମି ଦନେ ଆର୍ ଦେ। ଆଗୋ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ତୁମ ଠାରେ ତାଙ୍କର ଭଳିଛି ମନ ଯେ ପୁରୁଷ ମଧ୍ୟରେ ସର। ନନ୍ଦ ସୁତ ସାଙ୍ଗେ ବିହରିବ ରଙ୍ଗେ ସଜନୀ ମୋର ମକର। ସଖିଲ ପୂର୍ବ ଭାଗ୍ୟ ତୋର ଥିଲା ଲୋ ମକର। ହେ ରାଧିକା ବଇଲେ ବାଇ କି ହେଲୁ, ଏ ପାପ ଚରିତ୍ର କାହିଁ ଶିଖିଲୁ? ବୋଲ ବୋଲ। ଶ୍ରୀକୃଷ୍ଣ ଅଟନ୍ତି ମାଡେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାଡେ ଭଣଜା, ତାଙ୍କ ନାମେ ପାଉ ନ ପାଉ ଲଜ୍ଜା, ସେ ତ ବାଳୁତ। ଆର ନ ଜାଣି କହ୍ନେଇ କହିଥିବେ ପୁଣି ଦୂତୀକେ ମୋର ମକର। ଭାଗ୍ୟେ ତୋର ମନେ ନ କଲୁ ବିଚାର ବେଶ। ମା, ମୁଇଁ କେଁ କଥା କହେବାରେ ବୋଲୁଛେଁ। ଏ ମା, କାଁ ବଏଲା ଯେ, କାଁ ବଏଲା ଯେ? ଦେଖ ତ ଯେ ଆର୍ ଭାଇ ଖେକେ ମୋର୍ ମଝା ଘର ଭିତରକେ ମୁଇଁ ଡାକି ଆନୁଛେଁ। ମା, କାଲ୍ କା ଯାଇଥିଲି ହେ ବାଟେ ପାଏନ୍ ନେଇ ଗୋ। ଯେ? ଦେଖଲି ଯେ ସେ ବାବୁ ତାକର୍ ବାର ଦୁଆରେ ଖେଲୁଥିଲେ। ସେ ବାବୁ ତ ମତେ ମାଇଁ ବଲବେ, ଏନ୍ତା କଥା କାହିଁ କବେ ଯେ? ଇ ଭାଇ ଖାଇଅଲା ଯୁଗେନ୍ ବିନ୍ ସରମେନ୍ ମୋର୍ ଘରକେ ନିଶାରାତି ଲଣ୍ଠନ କଥା ଧରି କରି ଆଇଛେ। ମାଇଁ ତ ବଲବେ, ତମକେ କା କନିଆ ବଲବେ ବୋଲଛୁ ମା? ରେ, ମାଇଁ ହେ ବଲବେ। ଟୁଣେ ବଡ଼ ରୋଗ ହେବା, ପୋକ ପଡ଼ବା ଦେଖ। କାଁ ହେଲା ଯେ ବଡ଼ ରୋଗ ହେବା? ମିତା ମାର୍ଶାତ ଲୋକ କେନ୍ତା କଥା କହାନି? ଏ ମିତା ମାର୍ଶାତ ବୋଲି ତମର ଲାଗି ଆମେ ଘିଚି ହଉଛୁଁ। ଘର ସଂସାର କରବ, ଛୁଆ ପିଲା ପାଏବ, ସୁଖେ ଖାଏବ ବୋଲି। ଛି ରେ, ମୋର୍ କାଁଟା ଉନାର କନ୍ନି କୁସନା ପଡ଼ିଛେ ଜୁନ। ପିଲା ଘରେ ବି କିଛି ଉନା ନି ନ। ମୋର୍ ପିଲାର ତ ହଲଗାଡ଼ି 11ଟା। ଅଛେ ନା ସେ ଗୋ। କୁଲା ଗାଡ଼ି ତ 12ଟା ଅଛେ, ଏନ୍ତା ବିଲ୍ଡିଂ କେତେ ବନେଇଛେ ନା। ତାକର ଛେଲି ଧର ତିନ୍ ପଟ କଣ ନେଇଛେ। କଣ ନେଇଛେ? ଭେକେ ଉନା ହେଲା ଯେ ତ ନିଶା ରାତି ମୋର୍ ଘରକେ ଧାଇଁ ଉନା ବୋଇଲେ ବାବୁକେ ଜର ହଉଛେ ଟିକେ, ଥଣ୍ଡା ହେଇକରି। ତମକୁ ନୁରି ନୁରି ନି? ହଏ, ସେ ଆଚାର ଧରିକି ଯିବାର ଚଟେଇ ଦେ ବାବୁକେ ସୁରୁତ ଲାଗବା। ତମେ ହେଟା ଚଟେଇ ଦେବ। ଇତାରଟା ନାଇଁ ବଏଲା, ଇତାରଟା ନାଇଁ ବଏଲା, ତୋରଟା ଛତ ନେଇ ଯିବା ନ ବଏଲା। ଇ ଭାଇ ଖାଇ ତ ଲନ୍ ଫଲେନ୍ ଜାଲ ଫଲେନ୍ ଟେ। ଇ ଭାଇ ଖାଇ ଟୁଡେ ଭାଇ ପୋକ ପଡ଼ବା ଦେଖୁଥ। ମିତା ମାର୍ଶାତ ଘରକେ ଏନ୍ତା ନିଶା ରାତି ଲନ୍ ଫନ୍ କଥା ଧରି କରି ଜାନାଉଛେ। ଭାଇ ଖାଇ ଟୁଡେ ଦେଖୁଥ, ସଲି ପୋକ ପଡ଼ବା। ରେ, ସୁଖେ ଖାଏବ। ଛି ରେ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଅସନା କଥା କହୁଛୁ, ଅସନା କଥା କହୁଛୁ, ହୀନ ବିଚାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଆର୍ ଭାଇ ଖାଇକେ ଲଡ଼ାମି ଦେଖୁଥା। ଆମ ନନୀ ଆର୍ ଭାଇ ଖାଇକେ କୁଟକୁଟା ଲଡ଼ାମି। ଏ ଭାଇ ଖାଇ, ଆମ ନନୀ ଆଇଲା, ଭାଇ କେ ଦେଖ ତା କୁଟକୁଟା କରିଦେବା। ପୁରା ତମ ନନୀ ଅଛେ ତା? ହଁ। ତମ ନନୀ ବୋଲେ। ତମର ନନୀ ପରେ ଇଥର ହେଲା ରେ। କାଣା? ସେଟା ବୋଲେ ବିହା। ଏ ବିହା କ୍ୟାନସେଲ ହେଇଗଲା। ଭାଇ ଖାଇଆ ମନ ନିଆଲା ବନେ କରି କୁଟକୁଟା କରି, କୁଟକୁଟା କରି ଦେବା ଦେଖୁଥା। ଇ ଭାଇ ଖାଇ କାଣା ଭାବି କରି ଏତେ ନିଶରାତି ମୋର ଘରକେ ଲଣ୍ଠନ କଥା ଧରି କରି ଆଉଛେ? ହଏ, ତମର ଲାଗି। ଭାଇ ଖାଇ ମୋର୍ ଲାଗି ଘିଚି ଅଛୁ। ହେ ଟୁଣା ବଡ ଖାଇବା ଭାଇ କୁଟନିଆନ ଭାଇ ଖାଇ। ମୁଁ ଯେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣିକି ଗଞ୍ଜଣା ଦେଉଛୁ। ଏ ମୁଁ ଯେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣିକି ଗଞ୍ଜଣା ଦେଉଛୁ। କୃଷ୍ଣ ଯେ ଭଣଜା ମୋର, କୃଷ୍ଣ ଯେ ଭଣଜା ମୋର ରୂପର ଶିରୀ। ଯାରେ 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 ତୁ ସତୀ ନାରୀ, ଯାରେ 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 ତୁ ସତୀ ନାରୀ। ଆରେ ଭାଇ ଖେ, କାଣା କହୁଛୁ ନିଜେ ଜାନି ପାରୁଛୁ? କାଣା? ଭାଇ ଖେ, ସେ ବାବୁ ତ ଛୋଟ ଅଛନ୍, ଏନ୍ତା କଥାବାର୍ତ୍ତା କାହିଁ ଜାନବେ? ଭାଇ ଖେ, ସବୁ ଶିଖେଇଛେ ନାଇଁ? ସବୁ। ସେ ପିଲା ନାଇଁ ବୋଲୁଥିଲା। ଆମେ ମୁଇଁ ଜବରଦସ୍ତି। ମିସ୍ତ୍ରୀ ନାନୀ, ବାବୁ ମିସ୍ତ୍ରୀ। ମୁଇଁ ମିସ୍ତ୍ରୀ ହେନୁ ଆର୍ ସେ ପିଲାକେ ତୁଇ କେନ୍ତା ରେ ତୁଇ ଜୁଡ଼ବୁ ଯେ ତୁଇ ଖାଲି ମଝି ଥା। ମଝି ଥା ବୋଲେ ଗାର୍ସନ ଏତଖର କେ ନେନୁ ଅଛି କାଲି। ଇ ଭାଇ ଖେ ତ କୁଟନିଆନ ଭାଇ ଖେୟା। ନାଇଁ, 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 ହେବେ ନାଇଁ, ମୋର୍ ଲକ୍ଷ୍ମୀ ଏ ପସନ୍ଦ। କହୁଛୁ ଯେପରି କଥା ଭାବି ଦେଖ ଥରେ। ଏ ଯୋଉ। ରୂପରେ ପଡ଼ିବ ଘୁରି ବାଟରେ ଘାଟରେ। ଏ କହୁଛୁ ଯେପରି କଥା ଭାବି ଦେଖ ଥରେ, ରୂପରେ ପଡ଼ିବ ଘୁରି ବାଟରେ ଘାଟରେ। କହିବୁନି କେବେ ଆଉ, କହିବୁନି କେବେ ଆଉ ଗିର ଏପରି। ଯାରେ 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 ତୁ ଅସତୀ ନାରୀ, ଯାରେ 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 ତୁ ଅସତୀ ନାରୀ। ମା, ଆସ ତ। ଆମ ନନୀ ଲୋ। ମା ଆସୁଥିବେ ନ? ନନୀ ଅଛନ୍ ତେ। ହଏ। ଆମ ନନୀକେ ପରେ ଇ ଗାଁ ଚକିଦାରକେ ଦେଇଥିଲ। ମା, ହେଟା କ୍ୟାନସେଲ ହେଇଗଲା। ରେ, ହେଟାର ସାମାନ ଠିକ୍ ରେ ନ ବଏଲା। କେନ୍ତା? ତାର ଖୁରୀକେ ଦେଖଲା, ଛୋଟ ଛୋଟ ଖୁରୀ ଆନିଛୁ କା ବଏଲା। ତତେ ଦେମୁ ବୋଲୁଥିଲା ଇଥର, ଦେଖ କେନ୍ତା କରୁ। ଖୁରୀର କୁମ୍ ନେ ଯେ ଆସୁଥିବେ ନ। ମାମୁ ଘରକେ କହ ଯେ ତମକେ ଲୁକେଇ ଦେଇଥିବେ, ଆର୍ ତପନେ ବି ଲୁକେଇ ଦେଇଥିବେ। ହଁ।